ܫܠܡܐ ܥܠܘܟܘܢ. ܐܢܐ ܫܡܝ ܝܠܗ ܦܒܪܘܢܝܐ last name ܕܒܒܝ ܡܢ ܩܕܡ ܓܒܪܐ ܚܘܫܒܐ، last name ܕܓܘܪܝ ܝܕܓܪܝ. ܐܢܐ ܡܢ ܡܬܐ ܕܡܘܢܐ ܝܘܢ. ܓܢܝ، ܣܒܘܢܝ، ܒܒܐ ܕܣܒܘܢܝ، ܟܠܗ ܓܘ ܡܬܐ ܕܡܘܢܐ ܗܘܝܚ. ܐܝܬܐ ܗܝ ܩܨܬ ܕܥܝܪܩ ܕܫܢܬܐ ܕ18، ܐܝܢ ܐܝܟ ܣܒܘܢܝ ܗܘܩܝܐ ܠܗ ܩܬܢ، ܐܢܐ ܐܝܢ ܐܚܟܝ ܒܥܝܢ ܬܝܢܐ ܝܘܚܣܐ ܒܥܙܐ ܕܡܬܘܬܐ ܕܐܘܪܡܝ، ܗܡ ܡܬܘܬܐ ܗܡ ܓܘ ܓܢܐ ܕܐܘܪܡܝ، ܡܘܕ ܙܠܘܡܝܐ ܥܒܝܕܐ ܝܢܐ، ܡܘܕ ܩܛܠܐ ܥܒܝܕܐ ܝܢܐ، ܡܘܕ ܝܠܕ̈ܐ ܙܥܘܪ̈ܐ ܩܛܝܠܐ ܝܢܐ، ܡܘܕ ܚܕ ܒܟܬܐ ܗܘܝܬܐ ܝܩܘܪܬܐ ܡܚܝܐ ܝܢܐ خنجر ܓܘ ܟܝܣܗ، ܗܡ ܓܢܗ، ܗܡ ܝܠܕ̈ܐ ܙܥܘܪ̈ܐ ܩܛܝܠܐ ܝܢܐ. ܐܚܢܢ بدبخت ܠܐ ܝܘܢ ܒܝܕܥܝܐ ܡܘ ܥܒܝܕܐ ܝܘܚ. ܗܪ ܗܘܝܐ ܝܢܐ ܒܙܠܡܐ ܥܠܢ، ܡܪܘܩܢ، ܡܢ ܠܐܟܐ ܠܬܡܐ، ܡܢ ܬܡܐ ܠܬܡܐ. ܐܕܝܐ ܩܕ ܡܢ ܐܝܪܢ ܐܚܟܝ ܐܬܝܚ، ܐܚܟܝ ܩܡ ܠܢ ܐܬܐ ܠܢ ܐܡܪܝܟܐ. ܐܝܢܐ ܓܘ ܐܡܪܝܟܐ ܕܐ ܒܚܙܝܐ ܕܝܡܐ ܘܒܒܐ ܠܐܟܐ ܝܢܐ، ܚܕ ܒܪܘܢܐ ܓܘ ܐܠܡܢ ܝܠܗ، ܚܕ ܒܪܘܢܐ ܓܘ ܣܘܝܕ ܝܠܗ، ܚܕ ܕܢܐ ܓܘ ܠܢܕܢ ܝܠܗ، ܕܝܢܐ ܬܡܐ ܩܘܒܠܐ. ܝܐ ܒܒܐ ܝܡܐ ܬܡܐ ܝܢܐ، ܝܠܕ̈ܐ ܩܘܒܠܐ ܝܢܐ ܠܐܟܐ. ܝܥܢܝ ܠܐ ܝܘܢ ܒܝܕܥܝܐ ܩܡܘ ܐܚܢܢ ܡܘ ܥܒܝܕܚ. ܓܘ ܟܠ ܐܬܪܐ ܕܗܘܝܚ ܦܠܝܚܐ ܝܘܚ ܡܢܗ، ܠܐ ܝܘܚ ܥܓܙܐ، ܠܐ ܝܘܚ ܕܪܩܘܒܠ ܗܘܡܙܡܐ. ܐܝܢܐ ܗܡܫܐ ܦܝܫܐ ܝܘܚ ܙܠܝܡܐ، ܗܡܫܐ ܦܝܫܐ ܝܘܚ ܙܠܝܡܐ. ܠܐ ܝܘܢ ܒܝܕܥܝܐ ܐܠܗܐ ܩܡܘ ܒܬܪ ܐܬܪܢ ܡܢ ܐܝܕܐ ܝܘܚ، ܫܩܝܠܐ ܝܢܐ ܡܢ ܐܝܕܢ ܐܬܪ̈ܘܬܢ، ܓܘ ܟܠܗ ܕܐܗܐ ܕܘܢܝܐ ܐܚܢܢ ܦܚܫܐ ܝܘܚ. ܐܝܬܐ ܐܗܐ ܩܨܬ ܕܫܢܬܐ ܕ18، ܩܕ ܣܒܘܢܝ ܗܘܩܝܐ ܠܗ ܩܬܢ، ܘܒܙܬ ܟܠܦܬܝ، ܟܠܦܬܝ ܒܒܝ، ܝܡܝ، ܡܡܘܢܘ̈ܬܝ، ܐܢܬܘ̈ܬܝ، ܡܘܬܝܬܐ ܠܗ ܒܪܝܫܗ، ܐܕܝܐ ܐܝܢ ܒܥܝܢ ܗܩܝܢܐ. ܣܒܘܢܝ ܥܪܒܢܐ ܐܝܬ ܗܘܐ ܠܗ ܓܘ ܡܘܢܐ. ܡܘܬܢ ܗܘܐ ܟܡܐ ܕܡܝܨܐ ܗܘܐ ܐܟܠܬܐ، ܡܝܐ، ܐܚܪܢܐ ܟܠܦܬܗ، ܚܕܟܡܐ ܓܘܠ̈ܐ، ܗܕܟܐ ܡܢܕܝܢ̈ܐ. ܐܝܬܐ ܒܬܪ ܐܬܝܐ ܝܠܗ، ܠܐ ܝܘܢ ܒܝܕܥܝܐ ܡܐܝܟܐ ܡܢ ܡܘܢܐ ܦܠܝܛܐ ܝܠܗ، ܡܘܓܪ ܐܬܝܐ ܝܠܗ، ܫܡܝܥܐ ܗܘܐ ܒܙܬ ܗܡܕܢ. ܩܕ ܗܡܕܢ ܩܕܡܬܐ ܦܝܬܚܬ ܕܐܝܪܢ ܝܗܘܐ. ܡܢ ܗܚܡܢܫܝܢ̈ܐ، ܡܢ ܩܓܪ̈ܝܐ، ܐܘܚܟܐ ܬܒܠܘܝܐ ܒܚܬܐ ܕܡܝܚܝ ܐܝܬܢ ܓܘ ܗܡܕܢ قديمي، ܩܕ antique ܝܢܐ. ܐܣܬܪ ܡܘܪܕ ܚܢ ܕܩܘܪܐ ܓܘ ܗܡܕܢ ܝܠܗ. ܐܝܬܐ ܡܠܟܬܐ ܕܝܗܘܕܝ̈ܐ. ܐܝܬܐ ܡܪܐ ܐܚܪܢܐ ܕܦܠܝܛܚ ܐܬܝܚ ܒܐܘܪܚܐ، ܒܚܙܝܐ ܝܘܚ ܣܒ̈ܐ، ܣܒܝ̈ܬܐ، ܝܠܕ̈ܐ ܙܥܘܪ̈ܐ، ܦܝܫܐ ܫܒܝܩܐ ܓܘ ܐܘܪ̈ܚܬܐ. ܐܚܢܢ ܕܐ ܠܝܬ ܗܘܐ ܠܢ ܕܘܟܬܐ، ܠܐ ܝܘܚ ܗܘܐ ܡܝܨܐ ܫܩܠܚ ܗܘܐ ܠܗܘܢ. ܐܚܟܝ ܕܡܥܐ ܕܥܝܢ̈ܐ ܬܦܘܚܚ ܗܘܐ ܓܢܝ، ܟܠܦܬܝ، ܟܠܢ ܕܝܘܚ ܗܘܐ ܐܢܝ ܐܢܫ̈ܐ ܗܕܟܐ ܒܚܙܝܐ، ܐܢ ܐܚܪ̈ܢܐ ܕܐ ܟܠܗ ܒܥܪܩܐ. ܟܠܗ ܒܥܪܩܐ، ܒܪܫ ܚܕ ܐܚܟܝ ܠܐ ܝܘܢ ܒܝܕܥܝܐ. ܚܕܟܡܐ ܡܢܝܗܝ ܚܫ ܠܗܘܢ ܒܓܕܕ، ܐܝܢܐ ܪܒܐ ܐܬܐ ܠܗܘܢ ܓܘ ܗܡܕܢ، ܦܝܫ ܠܗܘܢ. ܐܝܬܐ ܓܘ ܬܝܬܐ ܩܕ ܒܐܬܝܐ ܝܘܚ ܐܝܢܐ ܒܬܪ ܕܡܝ̈ܐ ܦܪܝܩܐ ܗܘܐ، ܐܟܠܬܐ ܦܪܝܩܐ ܗܘܐ. ܒܒܝ ܗܝ ܥܕܢܬܐ 12 ܫܢ̈ܐ ܗܘܐ، ܐܝܢܐ ܬܘܦܢܓ ܐܝܬ ܗܘܐ ܠܗ. ܚܕ ܡܡܘܢܝ ܕܐ ܗܘ ܓܘܪܐ ܥܒܕܐ ܐܝܬ ܗܘܐ ܠܗ، ܣܒܘܢܝ ܕܐ ܐܝܬ ܗܘܐ ܠܗ. ܐܡܪܐ ܟܡܐ ܚܕ ܗܘܐ ܛܝܪ̈ܐ، ܟܡܐ ܕܒܩܚ ܗܘܐ ܓܪܘܝܫ̈ܐ، ܓܡܥܚ ܗܘܐ ܩܝܣ̈ܐ، ܚܕ ܩܘܠܝ ܗܢܐ ܢܘܝܪܐ ܥܒܕܚ ܗܘܐ، ܚܕ ܩܘܠܝ ܕܒܩܚ ܗܘܐ ܠܗܘܢ ܥܠܗ، ܩܕ ܐܟܠܚ ܗܘܐ، ܠܐ ܡܝܬܚ ܗܘܐ ܡܢ ܟܦܢܢ. ܪܒܐ ܓܪܫܬܐ ܝܠܗ، ܐܝܢܐ ܠܐ ܝܠܗ ܬܘܢܝܐ ܩܐ ܟܡܐ ܓܪܫܬܐ ܝܠܗ ܗܠ ܐܬܝܐ ܝܢܐ ܥܠ ܗܢܐ ܗܡܕܢ ܡܛܝܐ. ܐܝܬܐ ܓܘ ܐܘܪܚܐ ܐܚܪܢܐ ܒܬܪ ܕܡܝ̈ܐ ܦܪܝܩܐ ܝܢܐ، ܚܝܫܐ ܝܢܐ ܐܚܪܢܐ ܟܠܦܬܗ ܓܢܗ ܒܡܝ̈ܐ ܫܚܬܢ̈ܐ، ܥܝܢܝ̈ܗܝ ܚܠܘܠܐ، ܦܬܝܗܝ ܚܠܘܠܐ. ܒܒܝ ܗܢܐ ܕܒܝܩܐ ܝܠܗ، ܠܐ ܝܕܥܬ ܬܪܚܘܡܝ ܝܗܘܐ ܡܘ ܝܗܘܐ، ܐܢܝ ܟܐ ܩܡܬܐ ܠܐ ܝܗܘܐ ܒܝܕܥܝܐ ܫܡܐ ܕܕܪܡܢܢ̈ܐ. ܥܝܢܗ، ܚܕ ܥܝܢܗ ܡܢ ܐܝܕܐ ܝܗܒܘܗ ܠܗ، ܐܝܢܐ ܚܕ ܕܢܐ ܨܚ ܦܝܫܬܐ ܝܗܘܐ. ܗܘ ܡܡܘܢܝ ܓܘܪܐ ܗܝܟ، ܥܝܢܗ ܗܪ ܦܝܫܐ ܝܗܘܐ ܠܐ ܝܗܘܐ. ܥܡܬܘ̈ܬܝ ܬܪܝ ܡܢܝܗܝ ܗܢܐ ܝܗܘܐ، ܬܪܝ ܡܢܝܗܝ، ܚܕ ܡܢܝܗܝ ܟܐ ܬܪܘܝ ܥܝܢܬ̈ܗ ܕܒܝܩܐ ܝܗܘܐ. ܗܝ ܥܡܬܝ ܕܐ ܩܕ ܐܫܬܐ ܝܪ̈ܚܐ ܐܚܟܝ ܓܒܝܪܬܐ ܝܗܘܐ، ܘܓܘܪܗ ܕܐ ܡܢ ܟܠܦܬܗ ܒܐܬܝܐ ܝܗܘܐ ܒܬܪ ܒܬܪܗ. ܐܘܢ ܗܢܐ ܐܡܝܪܬܐ ܝܗܘܐ ܐܢܐ ܓܪܓ ܐܙܠܢ ܡܢ ܒܝ ܒܒܝ ܬܓܒܪܢ ܘܝܢܐ ܓܘ ܕܐܗܐ ܐܗܘܠ. ܐܘ ܕܐ ܐܡܝܪܐ ܝܗܘܐ okay ܚܘܫ، ܐܚܢܢ ܕܐ ܕܘܟ ܒܐܬܝܐ ܒܬܪ ܒܬܪܘܟܘܢ. ܐܝܢ ܕܐ ܐܬܝܬܐ ܝܠܗ ܡܢ ܐܒܗ̈ܗ، ܐܝ ܕܐ ܚܕ ܥܝܢܗ ܡܢ ܐܝܕܐ ܝܗܒܠܬܘܗ ܝܠܗ. ܒܚܕ ܥܝܢܐ ܦܝܫܬܐ ܝܠܗ. ܚܕ ܥܡܬܝ ܐܚܟܝ ܥܝܢܗ ܨܚ، ܬܪܘܝ ܥܝܢܗ ܩܕ ܚܫ ܠܗ ܠܒܓܕܕ ܐܝܢ. ܗܢܐ ܡܡܘܢܝ ܗܘ ܓܘܪܐ ܕܐ ܥܠ ܥܝܢܗ ܗܝܟ ܡܢܕܝ ܠܐ ܝܗܘܐ ܗܘܝܐ. ܗܠ ܕܝܢܐ ܐܬܝܐ ܠܗܡܕܢ، ܒܡܘܕ ܙܠܘܡܝܐ، ܒܡܘܕ ܪܩܐ ܪܩܐ، ܒܡܘܕ ܒܚܙܝܐ ܐܢܫ̈ܐ ܓܘ ܒܘܪܚܐ، ܐܢܝ ܣܘܝܬ̈ܐ، ܣܒ̈ܐ، ܝܠ̈ܐ ܙܥܘܪ̈ܐ، ܐܡܪܐ ܐܚܟܝ ܕܡܥܐ ܕܥܝܢ̈ܐ ܬܦܘܚܚ ܗܘܐ، ܠܐ ܝܘܚ ܗܘܐ ܡܨܝܐ ܚܕ ܟܪܐ ܩܬܝܗܝ ܥܒܕܚ ܗܘܐ. ܐܝܬ ܐܢܐ ܠܐ ܝܘܢ ܒܝܕܥܝܐ ܐܗܐ ܙܠܘܡܝܐ ܕܩܕ ܥܒܝܕܘܗ ܝܢܐ ܟܠܗ ܐܢܝ ܥܘܣܡܢܝ̈ܐ، ܬܘܪܟܝ̈ܐ، ܩܘܪܕܝ̈ܐ، ܒܪܫ ܕܝܢ، ܐܚܪ ܩܡܘ؟ ܐܚܢܢ ܡܢ ܟܠܗ ܐܘܪܚܐ ܚܝܫܚ. ܡܢ ܟܠܗ ܐܘܪܚܐ ܚܝܫܚ. ܐܝܢܐ ܐܢܝ ܣܠܝܒܢ ܝܢܐ، ܒܢܬܢ ܓܢܝܒܐ ܝܢܐ، ܠܘܒܠܐ ܝܢܐ، ܓܒܝܪܐ ܝܢܐ، ܥܒܝܕܐ ܝܢܐ ܡܫܠܡܢ̈ܐ، ܒܬܘ̈ܬܢ ܣܠܝܒܐ ܝܢܐ، ܥܪܒܢ، ܥܪ̈ܒܐ، ܠܡܕܐ ܬܘܪ̈ܝܬܐ ܕܐܝܬ ܗܘܐ ܠܢ، ܟܠܗ ܓܢܝܒܐ ܝܢܐ، ܠܘܒܠܐ ܝܢܐ، ܣܘܣܘ̈ܬܢ، ܟܠ ܡܬܢ̈ܐ ܕܥܒܝܕܐ ܝܢܐ ܒܪܫܢ. ܐܝܬ ܐܢܐ ܠܐ ܝܘܢ ܒܝܕܥܝܐ، ܠܐ ܝܘܢ ܒܝܕܥܝܐ ܡܘ ܬܢܝܢ. ܐܠܗܐ ܐܪܙܝܘܟ ܝܠܗ ܐܢ ܗܕܟܐ ܥܒܝܕܐ ܝܢܐ ܒܪܫܢ، ܐܕܝ ܕܥܒܕܐ ܝܢܐ، ܐܕܝ ܥܠ ܕܐܗܐ ܚܪܬܐ ܚܪܬܐ ܕܐ، ܫܗܢܫܗܝ ܗܝ ܥܕܢܬܐ ܕܝܗܘܐ ܓܘ ܐܝܪܢ، ܪܗܬ ܝܘܚ ܗܘܐ. ܒܬܘ̈ܬܐ ܐܝܬ ܗܘܐ ܠܢ، ܫܘܠܐ ܐܝܬ ܗܘܐ ܠܢ، ܙܘܙ̈ܐ ܐܝܬ ܗܘܐ ܠܢ، ܚܝܘܬܢ، ܡܕܪܣܐ، ܟܠ ܡܢܕܝ ܐܝܬ ܗܘܐ ܠܢ. ܐܝܢܐ ܒܚܫܒܢ ܐܢܝ ܐܡܪܝܟܝ̈ܐ ܩܕ ܐܡܝܪܗ ܚܕܟܐ ܐܢܐ ܢܘܝܛܐ ܒܥܝܢ ܛܝܡܗ ܡܣܩܢܗ، ܒܪܐ ܠܡܣܩܢܗ ܛܝܡܗ، ܕܪܝܐ ܠܗܘܢ ܓܘ ܥܝܢܗ، ܩܝܡ ܠܗܘܢ ܗܪ ܐܢܝ ܐܡܪܝܟܝ̈ܐ ܠܡܕܐ ܟܪܬܪ ܝܗܘܐ، ܟܪܬܪ ܝܗܘܐ، ܩܝܡ ܠܗ ܒܕܘܓܠܐ، ܦܘܠܛ ܠܗ ܡܢ ܐܝܪܢ، ܡܘܝܐ ܠܗ ܚܘܡܝܢܝ، ܩܕ ܡܠܟܐ 15 ܫܢ̈ܐ ܬܒܝܬ ܥܒܝܕܗ ܗܘܐ. ܡܘܝܐ ܠܗ ܚܘܡܝܢܝ. ܚܘܡܝܢܝ ܟܠܒܐ ܕܐ ܩܕ ܝܗܘܐ ܓܘ ܡܫܝܢܐ، ܓܘ ܐܝܪܦܠܢ ܒܐܬܝܐ، ܚܕ ܕܢܐ ܡܢ ܕܐܢܝ ܗܪ ܗܡܕܣܬܐ ܕܓܢܗ، ܐܡܝܪܗܘܢ ܩܬܗ: ܡܘܕܝ إحساس ܐܝܬܠܘܟ ܐܕܝܐ ܩܕ ܒܬ ܕܥܪܬ ܥܠ ܐܝܪܢ ܡܢ ܒܬܪ 15 ܫܢ̈ܐ؟ ܐܡܝܪܗ nothing، ܐܡܝܪܗ ܗܝܟ ܡܢܕܝ، nothing، ܗܝܟ إحساس ܠܝܬ ܠܝ. ܐܬܐ ܠܗ ܩܐ ܡܠܬܗ، ܕܘܓܠ ܠܗ، ܐܡܝܪܗ ܡܢ ܙܘܙ̈ܐ ܕܢܘܝܛܐ ܒܝܗܒܢܘܟܘܢ، ܠܐ ܝܘܢ ܒܝܕܥܝܐ، ܙܘܙ̈ܐ ܒܝܗܒܢܘܟܘܢ، ܡܢ ܙܘܙ̈ܐ ܕܢܘܝܛܐ ܒܝܗܒܢܘܟܘܢ. ܐܝܢܐ ܐܬܐ ܠܗ ܡܘ ܥܒܕ ܠܗ؟ ܡܘ ܥܒܕ ܠܗ؟ ܟܠ ܐܢܝ ܚܒܪ̈ܢܗ ܕܘܓܠܐ ܝܗܘܐ. ܫܘܪܐ ܠܗ ܥܠ ܕܝܢ ܟܪ̈ܣܛܝܢܐ، ܓܪܘܒܐ، ܡܕܪܣܢ ܕܒܝܪܐ ܠܗ، ܥܘܡܪ̈ܢܢ ܓܪܘܒܐ ܗܘܐ ܕܒܪ ܠܗܘܢ، ܩܐ ܕܝܢ ܒܟܬܬ̈ܐ ܐܡܝܪܗ ܓܪܓ حجاب ܕܪܝܬܘܢ، ܟܘܣܘܟܘܢ ܠܐ ܡܒܝܢ، ܠܒܫܝܬܘܢ ܚܕ ܐܘܝܡܐ ܝܪܝܟܬܐ، ܒܢܝܬ̈ܐ ܝܪ̈ܝܟܐ، ܩܐ ܐܘܪܙܐ ܕܐ ܒܢܝܬ̈ܐ ܝܪ̈ܝܟܐ، ܩܕܠܗ ܐܢܐ ܣܘܕܪܬܐ ܕܐ ܗܘܝ ܗܕܟܐ، ܥܠܠ، ܠܐ ܡܒܝܢ ܨܕܪܐ. ܠܐ ܡܨܠܢ ܐܚܢܢ. ܐܗܐ ܡܢܕܝ ܕܡܫܠܡܢܘܬܐ ܒܥܝܐ ܗܘܐ ܒܪܫܢ ܐܚܪ ܕܒܬ ܥܒܕ ܗܘܐ ܠܢ ܡܫܠܡܢ̈ܐ. ܠܐ ܡܨ ܠܢ ܐܢܝ ܡܢܕܝܢ̈ܐ ܩܒܠܚ ܠܗܘܢ، ܥܪܩ ܠܢ ܐܬܐ ܠܢ ܥܠ ܐܡܪܝܟܐ. ܐܡܪܝܟܐ ܕܐܟܝ ܕܐܡܝܪܝ، ܡܪܢ ܝܐ ܝܡܐ ܠܐܟܐ ܝܠܗ، ܝܐ ܓܘܪܘ ܡܢ ܝܠܘ ܚܕ ܕܘܟܬܐ ܐܚܪܬܐ ܝܢܐ، ܓܘ ܐܬܪ̈ܘܬܐ ܕܘܟ ܒܘܪܒܙܐ، ܕܘܟ ܡܘ ܝܠܗ، ܡܘܕܝ ܚܝܘܬܐ ܐܝܬܠܢ. ܐܚܪ ܩܡܘ ܚܕ ܚܙܠܝ ܡܢ ܐܠܢ، ܩܡܘ ܒܙܠܡܐ ܝܢܐ، ܡܘ ܥܒܝܕܚ ܐܚܢܢ، ܡܢ ܟܠܗ ܐܘܪܚܐ ܚܝܫܚ، ܟܘܡܐ ܕܬܘܢܝܐ ܝܢܐ ܥܒܝܕܚ، ܐܝܢܐ ܐܗܐ ܝܠܗ ܚܝܘܬܐ. ܐܗܐ ܝܗܘܐ ܩܨܬܝ، ܩܐ ܣܒܘܢܝ ܗܘܩܝܘ ܠܗ، ܐܢܐ ܕܘܢ ܬܢܘܝܘ، ܗܘܝܐ ܒܣܝܡܬܐ ܪܡܝܢܐ، ܩܕ ܐܡܝܪܗ ܩܬܝ، ܐܬܝܐ ܐܗܐ ܩܨܬ ܐܝܟ ܬܢܝܬ ܠܗ. ܐܢܐ ܐܚܟܝ ܒܙܬ ܡܬܐ ܕܡܘܢܐ ܗܡܙܘܡܢ، ܡܢ ܐܘܪܡܝ، ܡܢ ܒܝܕܥܝܢ ܬܡܐ ܕܪܒܐ ܙܠܘܡܝܐ ܥܒܝܕܐ ܝܢܐ، ܪܒܐ ܐܢܫ̈ܐ ܩܛܝܠܐ ܝܢܐ، ܪܒܐ ܒܬܘ̈ܬܐ ܣܠܝܒܐ ܝܢܐ. ܡܢ ܕܐܢܝ ܐܢܐ ܚܒܪܐ ܠܝܬ ܠܝ. ܟܘܢ ܠܐ ܝܠܗ ܗܘܝܐ ܣܒܘܢܝ ܓܘ ܕܐܢ، ܓܘ ܐܘܪܡܝ ܓܢܗ. ܓܘ ܡܘܢܐ ܗܘܝܐ ܝܠܗ ܩܕ ܥܠ ܡܪܙܐ ܕܥܘܣܡܢܝ̈ܐ ܘܩܘܪ̈ܕܝܐ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܡܫܡܥܬܘܟܘܢ. ܛܥܢܢܬܐ ܕܡܢܬܢ ܕܐ ܡܢ ܪܡܝܢܐ، ܩܕ ܛܠܒ ܠܗ ܡܢܝ ܐܡܝܪܗ ܬܐ ܩܨܬ ܐܝܟ ܬܢܝ ܠܗ. ܗܘܝܐ ܪܒܐ ܒܣܝܡܬܐ. ܐܚܬܘܢ ܕܗܘܝܬܘܢ ܒܣܝܡ̈ܐ ܩܕ ܫܡܝܥܐ ܠܘܟܘܢ ܩܨܬܝ. ܦܘܫܘܢ ܒܫܝܢܐ.